ຄ່າດອງ 50 ລ້ານແມ່ນນີ້ບໍ່? ເຮີ້ຍ 50,000 ໜຶ່ງ ຕື່ມນຳຕອນແທ້ອັນນີ້ 50,000 ບໍ່? ມີເງິນນີ້. ເອົາ ອ້າຍເວົ້າວ່າ 50 ລ້ານແລ້ວປ່ຽນຄວາມບໍ່ໄດ້ເດ້ບັດນີ້ ອ້າຍເວົ້າແລ້ວເດ້. ຮຽບຮ້ອຍ ຜູ້ໃຫຍ່ເຮົາ ຈົບ ຈົບນຳຜູ້ໃຫຍ່ນີ້ແຫຼະ. ເປັນ ເພາະວ່າອາກາດມັນເຢັນຢູ່ ບໍ່ໄດ້ບູດບໍ່? ບໍ່ບູດດອກ. ເປັນກ່ຽວກັບອີ່ຫຍັງເກາະ? ເຄື່ອງໃນໄກ່ບໍ່? ເຄື່ອງໃນໄກ່ ແລ້ວກະ ແລະ ຕົວນັ້ນຊິແມ່ນອ່ອມເນາະ ອ່ອມຕີນມັນ ພີ່ນ້ອງເອີຍ. ແຊບບໍ່ລະ? ລົງແລ້ວບໍ່? ແຊບກໍກິນຫຼາຍໆເນາະ. ກິນຫຼາຍໃຫຍ່ໄວໆ. ກິນຫຼາຍໃຫຍ່ໄວໆ ພີ່ນ້ອງເອີຍ. ຈັກໜ້ອຍລາວບ່າວກໍຊິເອົາເມືອປະແຫຼະເນາະ. ສະບາຍດີເດີພີ່ນ້ອງເອີຍເນາະ ສະບາຍດີກັນເບິດຄູ່ສູ່ສູ່ຄົນພີ່ນ້ອງເອີຍ ອີກຮອບໜຶ່ງເນາະ. ພໍດີພີ່ນ້ອງເອີຍ ທາງນ້ອງໆ ຫຼືວ່າໝູ່ຄູ່ເນາະ ພາກັນມາຄຸຍກັນວ່າຢາກເຂົ້າມາຢ້ຽມມາຢາມທາງ ອັນນ່າ ທາງນ້ອງກິກອີກຮອບໜຶ່ງ. ບໍ່ແມ່ນເນາະ ນ້ອງນ້ອຍ ພີ່ນ້ອງເນາະ. ນ້ອງກິກມາໃສ່ເລີຍບາດນີ້ ມັນຕິດປາກເລີຍພີ່ນ້ອງ ເພາະວ່າຢູ່ພຸ້ນກໍມີກິກອີກແມ່ນເນາະ. ຮູ້ຈັກກັນຢູ່ບໍ່ກັບນ້ອງກິກ? ຮູ້ຈັກ. ເປັນໝູ່ກັນບໍ່? ບໍ່. ໂອ້ ຮູ້ຈັກໃນອັນນີ້ຊື່ນະ ຮູ້ຈັກຄົນບ້ານດຽວກັນ ຮູ້ຈັກໃນນາມຄົນບ້ານດຽວກັນເນາະ. ແຈ້ງບ້ານນີ້ ເບິດເທົ່ານັ້ນນ້ອງເອີຍ. ອິດສາຂ້ອຍອີ່ພໍ່ຕູນບັດນີ້ ກິນນີ້ຄືເຮັດໃຫ້ຂ້ອຍເພິ່ນວ່າ. ເອົາ ສະບາຍດີເດີແມ່ເດີເນາະ. ໂອ້ຍ ສະບາຍດີເດີພີ່ນ້ອງ. ສະຫວ່າງກໍບອກຂ້ອຍ ເມຍວາດສະໜາຂ້ອຍ ນົວທັງເມຍສະຫວ່າງເນາະ. ເອົາຄັກເວີຍ. ຂ້ອຍໄດ້ພີ່ຢູ່ມືດມື້ກີ້ນີ້. ນີ້ກໍບໍ່ເຮັດໃຫ້ກັນເນາະ. ມີສາມດອກຄຸມນະ. ເອົາ ອະຄະຕິເດ້ເຖົ້າ. ອະຄະຕິເດ້. ເຊື່ອຢູ່. ເບິ່ງການກະທຳກໍຮູ້ນະ. ເປັນປ້າໆ ແນວນັ້ນແຫຼະເນາະ. ນີ້ນະ ເຫັນບໍ່? ດຽວນະ ແປັບໜຶ່ງຄັບ. ຕົວນີ້ເສີມທີ່ນຳບາດນີ້ ເບິດເທົ່ານັ້ນ. ພຸ້ນ ຕັ້ງເຫງົ້າໄມ້ພຸ້ນ. ໂອ້ ມັນໄກພຸ້ນເນາະ. ບໍ່ຕ້ອງຫຼຽວເບິ່ງໄຟໂຄມເດີ ມັນຊິແສບຕາໄຟໂຄມເຮົານະ. ໄປກ້ານຂຽດນີ້ ບໍ່ຫຼຽວມັນກໍພັງ. ເຫັນເບິດທີບໄດ໋ນີ້ ໄປກ້ານຂຽດນີ້. ເຫັນມັນທີບມັນໄດ້ໜ້ອຍ. ແມ່ກໍບໍ່ມີຮອດເສື້ອແຂນຍາວໃສ່ເນາະ. ເຈົ້າ. ຫັນໜ້າມາເດ້ນ້ອງ. ຄືພໍ່ຫຼືຄືແມ່? ຄືແມ່. ຄືແມ່ບໍ່? ນະ. ພໍ່ກໍຍັງບໍ່ເຫັນເນາະ. ຈັກເວົ້າໃດໝູ່ກັບຄູ່ກັນເນາະ. ຍັງບໍ່ເຫັນເດ້ເຖົ້າ ເຫັນວ່າເອີກະຍັງບໍ່ເຫັນເຮົາຢູ່ນະ. ມື້ໃໝ່ຫາກ ຄືນີ້ນີ້. ເອົາ ພີ່ນ້ອງເອີຍ ພໍດີເນາະ ພໍ່ຍາວຊິເຂົ້າມາອີກຮອບໜຶ່ງ ພໍດີນ້ອງນິວວ່າຢາກເຂົ້າມາຫາໂອ້ລົມເນາະ ໄປໃຫ້ເປັນຜູ້ໃຫຍ່ໃຫ້ແດ່ກວ່າວ່າຊັ້ນ. ຄືວ່າໄດ້ຍິນຂ່າວວ່າຄ່າດອງ 50 ລ້ານແມ່ນນີ້ບໍ່? ເຮີ້ຍ 50,000 ໜຶ່ງ ຕື່ມນຳຕອນແທ້ອັນນີ້ 50,000 ບໍ່? ມີເງິນນີ້. ເອົາ ອ້າຍເວົ້າວ່າ 50 ລ້ານແລ້ວປ່ຽນຄວາມບໍ່ໄດ້ເດ້ບັດນີ້ ອ້າຍເວົ້າແລ້ວເດ້. ຮຽບຮ້ອຍ ຜູ້ໃຫຍ່ເຮົາ ຈົບ ຈົບນຳຜູ້ໃຫຍ່ນີ້ແຫຼະ. ເຈົ້າພາເວົ້າໂພດ ຄົນບໍ່ຖາມກ່ອນ. ຈົບ ຈົບນຳຜູ້ໃຫຍ່ນີ້ແຫຼະ. ອັນນີ້ເວົ້າຢາເມື່ອກີ້ນີ້ ກິນຊ້ອນເມື່ອລະ. ເປັນຫຍັງ? ເພິ່ນເມື່ອຍໄວ້ກະລອງຫຼານຊາຍຂ້ອຍນະ. ມື້ນີ້ບໍ່? ເອີ ບໍ່ທັນແລ້ວບາດນີ້. ກາງຄືນນີ້ບໍ່ເຮີ້ຍ? ໄວ້ກາງຄືນໄດ້ບໍ່? ເພິ່ນບອກວ່າເພິ່ນຫັດ ຂ້ອຍບໍ່ລືມແລ້ວ ມຶງນີ້. ມື້ເຊົ້າລະຜູກແຂນວ່າຊັ້ນ. ຕິດຕໍ່ເມື່ອລະບາດ ເຂົ້າຫ້ອງຍັບບາດ. ເວົ້າດີແມ່ ຄືນ້ອງເພິ່ນນີ້ເທົ່າໃດແມ່? ຄ່າດອງໃນບ້ານໃນເມືອງນີ້ນະ ທາງບ້ານທາງເມືອງໝູ່. ກໍຊ່ຳລູກເວົ້າຫັ້ນແຫຼະລູກເອີຍ. 50 ລ້ານພຸ້ນບໍ່? ຊ່ຳລູກເວົ້າມັກອັນນີ້ນະ. ຫຶ? ຊ່ຳລູກເວົ້າຫັ້ນແຫຼະ. ບໍ່ແຫຼະ ອັນຊ່ຳບ້ານຊ່ຳເມືອງໝູ່ນີ້ນະ ແບບຄືຊ່ຳບ້ານຊ່ຳເມືອງໝູ່ທົ່ວໄປນະ. ເອົາ ຄັນຖ້າເອົາຄົນໃນບ້ານເອງແຫຼະ ຄ່າດອງ 10 ລ້ານ. ແບບເອົາບ່ອນອື່ນແຫຼະ ແລ້ວແຕ່ເຮົາຊິເວົ້າ. ບໍ່ ມັນກໍຕ້ອງເບິ່ງສະຖານະຂອງຜູ້ຊາຍອີກເນາະ ປະມານນັ້ນບໍ່? ບໍ່ຮູ້. ຄຳວ່າບ້ານເຮົານີ້ ຖ້າເອົາບ້ານເຈົ້າຂອງເອງນີ້ກໍບໍ່ມີຄຳເນາະ ຖ້າບ້ານນ້ອຍກັບບ້ານໃຫຍ່ນີ້ ຄຳສອງສະລຶງແຕ່ກີ້ເນາະ ແຕ່ກີ້. ແມ່ນ. ດຽວນີ້ເອົາບ້ານເອງກໍມີລູກ. ຄືກັນ ບ້ານເຮົາກໍແລ້ວແຕ່ ກໍແລ້ວແຕ່ນະ ແລ້ວແຕ່ຖານະອັນຂອງຜູ້ຝ່າຍຊາຍຫັ້ນນະ ຫຼັກການຄື ເອົາ ຄືອ້າຍຖາມໄດ້ວ່າໃນບ້ານເຈົ້າເທົ່າໃດ? ບ້ານເທົ່າໃດ? ຄືສົມມຸດນີ້ ອ້າຍນິວນີ້ເປັນຄົນບ້ານເຈົ້າເອງນີ້ ກະຖານະກະພໍສ່ຳນີ້ ເທົ່າໃດ? 10 ລ້ານ. 10 ລ້ານ ມີງົວຕົວະ? ມີງົວ ມີງົວ ມີໝູ. ມີງົວ ມີໝູ. ແມ່ນ. ຄຳ. ຄຳ. ຄຳຈັກບາດ? ຄຳຈັກບາດ? ແລ້ວແຕ່ເຮົາຊິເວົ້າ. ສອງສະລຶງ ຫຼືບາດໜຶ່ງ. ໂດຍ. 10 ລ້ານນີ້ຖອກເບິດແລ້ວບໍ່? ແລ້ວດຽວບັດນີ້ຍັງເຫຼືອຄ້າງໄວ້ເທົ່າໃດ? ຖອກເບິດແລ້ວບໍ່ໄດ້ຄ້າງເດ້ ບໍ່ຍາວເອີຍ. ເບິດເລີຍບໍ່? ເບິດເລີຍ. ແບບຄືວ່າປະຮ້າງກັນໄປແລ້ວກໍຈົບເລີຍບໍ່? ແມ່ນ. ບ້ານເຮົາບັດບໍ່ຈົບເດ້ເນາະ. ແມ່ນ. ບ້ານເຮົາບັດສົມມຸດວ່າ ຄືຄ່າດອງນີ້ 15 ລ້ານເນາະ. ໂດຍ. ແຕ່ວ່າຍື່ນແຕ່ 5 ລ້ານ ແນວນີ້ບ້ານເຮົາ. ບ້ານແມ່ກໍຄືດຽວກັນ. ຄືກັນເນາະ. ຄືກັນເນາະ. ອັນດຽວໝົດ ບ້ານແມ່ກໍອັນດຽວ. ກໍສະແດງວ່າເພິ່ນຕ້ອງເວົ້າ 25 ລ້ານນີ້ ສົມມຸດເນາະ. ເຈົ້າ. ເພິ່ນ ຜູ້ໃຫຍ່ເພິ່ນຕ້ອງເວົ້າວ່າ 20 ລ້ານ ປະມານນີ້ບໍ່? ຍື່ນ 10 ລ້ານ ປະມານນີ້ເນາະ. ແລ້ວແຕ່ຜູ້ ຜູ້ໃຫຍ່ລົມກັນເນາະ. ຄຸຍກັນແລ້ວກໍສອງກ້ຳສອງຝ່າຍແຫຼະ. ຊິຍື່ນເທົ່າໃດ ຄ້າງເທົ່າໃດ. ປະມານນັ້ນແຫຼະ. ປະມານນັ້ນແຫຼະ ພີ່ນ້ອງເອີຍເນາະ. ທາງເຖົ້າພໍ່ນີ້ແມ່ນໄປຫາໝູບໍ່? ໄປຫາໝູນຳຖຽງເຂົາເຈົ້ານັ້ນເດ້. ແບບກັນໂຄສະນາບໍ່ໄດ້ບັດ ມືສັນຍານເບິດ ເຫັນບໍ່ ຂ້ອຍເວົ້າຢູ່. ຂົ້ວອີກ. ມັນເບິດເດ້ລະ. ເອົາໄປຊັ້ນຂົ້ວ. ໝາກກາມເບິດແລ້ວ ໃນມັນ ເບິດແລ້ວ. ຂົ້ວອີກເບິດແລ້ວ. ເອົາຖົງມານີ້. ແຊບຕິເຈົ້າ. ບອກແລ້ວ. ຫຍັບໄປຫຍັບມາເນາະ. ມັນເອົາໃສ່ ພີ່ນ້ອງເອີຍ. ຄ່ຳມາບັດ ໃຄແນ່ມື້ລົມເປັນມາເປັນບາດເນາະ ເປັນບາດເປັນບາດ. ເຈົ້າຢູ່ໄດ້ນຳໄຟຊື່ ໆ. ຢູ່ໄດ້ນຳໄຟລູກເອີຍ. ກໍແມ່ນ ແລງແລ້ວກໍແມ່ລົງມາພິງອີກ. ມີໃຜແນ່ເຂົ້າມາຫາມື້ນີ້ລະ? ບໍ່ຈື່. ຈື່ຢູ່ບໍ່? ມີແຕ່ລະຄົນມາ ມີໃຜແນ່? ນັ່ງນີ້ກໍຮູ້ຢູ່ບໍ່? ຮູ້. ຈື່ຜູ້ນີ້ຊື່ຍາ ຜູ້ນີ້ນິວ. ຜູ້ນີ້ບໍ່ຈື່. ບໍ່ຈື່ຄົນອ້າຍ. ບໍ່ຕູນ. ຄືວ່າແລ້ວເນາະ. ບໍ່ຄືນ້ອງໃຈແທ້. ບໍ່ແມ່ນ ຂ້ອຍກໍລືມບອກນ້ອງເພິ່ນ. ເຈົ້າບໍ່ໄດ້ນຳສະເໜີເຈົ້າຂອງວ່າອ້າຍຊື່ບໍ່ຕູນເດີ ເຈົ້າບໍ່ໄດ້ເວົ້າປະຈະ. ເວົ້າຢູ່ໃນຄລິບ. ຢ່າດອກເນາະ ເປັນຫຍັງ ອ້າຍຊື່ບໍ່ຕູນ. ບ່າວນອນໃນລົດນັ້ນບໍ່ໄດ້ນະ. ເມຍ ນຳກໍຢ່າດອກ ນອນຢູ່ພຸ້ນ. ເມຍຊື່ ເມຍກໍບໍ່ ເມຍຊື່ສາວລັດສະໝີ. ເມຍຢ່າບອກ ແມ່ນ້ອງທີໜຶ່ງ ເມຍໃຫ້ນະ. ເມຍສູນຊັ້ນນະ. ລູກຊື່ນ້ອງນ້ຳໜຶ່ງ. ປີໜຶ່ງ. ປີໜຶ່ງ. ຕີໜຶ່ງ. ຕີໜຶ່ງ. ໄລ່ຕອນຕີໜຶ່ງ. ເກີດຕອນຕີໜຶ່ງ. ແມ່ນ. ຜູ້ຍິງຜູ້ຊາຍ? ຜູ້ຊາຍ. ຄືວ່າກະເທີຍ. ໂອ້ຍ ເປັນຫຍັງກໍໄດ້ ຂໍໃຫ້ເປັນຄົນດີໃນສັງຄົມ. ບໍ່ ເຊື່ອເຈົ້າລະ ມັນເປັນ ຖ້າເປັນໄມ້ນີ້ນັ້ນ. ເອົ້າ ເຮັດໄດ້ຊະເນາະ. ກະຊິເປັນ ນ້ອງແຣັບເຕີນີ້ຊິຄືໆ ນີ້. ບ້າ ເວົ້າຊັ້ນໃດ ບໍ່ໄດ້ ບໍ່ໄດ້ ລູກຂ້ອຍ ບໍ່ຄື ບໍ່ຄື. ເອີຍ ມັນຮ້າຍເດ້. ຮຽບຮ້ອຍ ກ້ຽງບາດນີ້ ເດືອມປັນໝາກກະເຕະນີ້. ເດຍບໍ່? ເດຍ ອົມເດ້ພີ່ນ້ອງ ມັນບໍ່ແມ່ນຫຍັງ ມັນມີທັງເກືອ ແລະ ແປ້ງນົວລົງເມື່ອກີ້ນີ້. ຍັງຢູ່ເດ້ພີ່. ຍັງຫຼາຍຢູ່. ນີ້ ຈັ່ງຊີ້ແຫຼະ ແຕ່ຂົ້ວແຕ່ກ່ອນ ໃນມະຂາມມານີ້. ແມ່ຊື້ກໍແບບນີ້ແຫຼະ. ອັນນະ ຖິ້ມນຳໄປເລີຍໝໍນີ້. ຄືກັນ ແມ່ຊື້ແຕ່ກ່ອນກໍຄືກັນ. ຊື້ຄືກັນບໍ່ໃນມະຂາມ? ຊື້ ແມ່ກໍຊື້ແລ້ວກໍມາອົມ. ຫວານໆ ນົວໆ ນີ້ຕິ. ຊື້ບໍ່ເຈົ້າກັບແມ່? ຊື້. ເອົາເນາະ ຊື້ໃນມະຂາມບໍ່? ຊື້ໃນມະຂາມ ເຂົາຂົ້ວແລ້ວກໍມາແລ້ວກໍອົມ. ໂອ້ ມີການຊ້ອນໄວ້ນີ້ ແບ່ງໝູ່ແບ່ງພວກກິນ ເກັບໃສ່ຖົງເພິ່ນນີ້. ໂອ້ ແບ່ງເບິດຕົວນັ້ນແລ້ວ ຖົງໃຫຍ່ໜຶ່ງ. ເຫັນຢູ່ບາງແລງນີ້ກໍແກະເຕັມປາກເຕັມປາກ. ຈົ່ງມາໃຫ້ກັນໃນດຽວ ໃນດຽວ ເຮົາກໍໄດ້ ໃນດຽວ. ແຕ່ເພິ່ນບ້ວນອອກມາໂລດ ເຕັມທ້ອງໂປ່ງແກ້ມ. ເອົາແມ່ຊິລົງຄືນຢູ່. ໂອ້ຍ ນອນຈັກໂມງອີກລະ ແຕ່ມື້? ປະກັນຂຽດດຶກອະ 1 ໂມງ 2 ໂມງ ນັ້ນແຫຼະ. ເທື່ອກະມີໂທລະສັບພ້ອມ. ໄປກັບໃຜແຕ່ມື້? ແມ່ ແລ້ວກະພະເຈົ້າມາສູ່. ຖາມແດ່ ເຈົ້າຫຼິ້ນຢູ່ໃສ ສັນຍານມີນະ? ຄັນໄດເລີຍ. ບັນໄດທາງຂຶ້ນນີ້. ທາງອື່ນກໍບໍ່ມີ? ມີກັນ ແຕ່ວ່າສັນຍານບໍ່ແຮງ. ໝ່ອງຄັນໄດຂຶ້ນນີ້ມີ? ແມ່ນ. ວ່າໄງ ຄື ໂຄສະນາກັນດ້ວຍສະຕະ. ມາໄດ້. ແປັບໜຶ່ງພີ່ນ້ອງເອີຍ. ໄລ່ຍັງຈະກິນລະ. ອີພໍ່ອີແມ່ອີນາງ ດີບໍ່ນະ? ໂດຍ. ທາງໃດ? ນັ່ງສຸດເລີຍ. ເທິງເລີຍ. ແມ່ນ. ບວກຄັກບວກແນ່ດີເຈົ້າກໍໄດ້. ເອົ້າ ມັນ ອ້າວ ມັນກະບອກແລ້ວ ຂອງດີມີ ຂອງດີມີເນາະ. ໂອເຄ ພີ່ນ້ອງເອີຍເນາະ ຖືວ່ານ້ອງໆ ນ້ອງເພິ່ນນີ້ ຫາຢູ່ຫາກິນຕາມທຳມະຊາດເນາະ ບ້ານເຮົາເນາະ ກໍຄືມີຮອດກະຕ່ອງຄຸບຂຽດ ຄຸບຂຽດ ພີ່ນ້ອງເອີຍເນາະ. ໃຊ່ກະຕ່ອງຄຸບຂຽດ ອັນນີ້ ອັນນີ້ ໂດຍ ໄວ້ຄຸບຂຽດບ່ອນ. ໂດຍ ວ່າເຈົ້າບໍ່ໄດ້ຮູ້ເນາະ. ບໍ່. ໂອ້ຍ ແຕກໂຄບອອກມາ ເພາະວ່ານ້ອງນິວນີ້ເພິ່ນຄ່ອນຂ້າງຈະຢູ່ໃນເມືອງໜ້ອຍໜຶ່ງ ແຕ່ກິນໄດ້ເບິດ ພີ່ນ້ອງເອີຍ ຫຍັງກະເນາະ ໄດ້ໝົດ. ແຕ່ວ່າ ແມ່ນ ຕົ້ນໄມ້ຕົ້ນຕອກນີ້ຖາມລາວ ເຮົາບໍ່ຈັກ ກິນບໍ່ໄດ້ດອກ. ຕົ້ນໄມ້ຕົ້ນຕອກນີ້ ເຮົາຄິດວ່າເວົ້າເລື່ອງກິນໄດ້. ເພາະວ່າໄດ້ຢູ່ໄດ້ກິນ ບໍ່ຮູ້ຈັກປານໃດ. ແມ່ນ ອັນນີ້ເຮົາຄິດວ່າກົກໝາກກະທັນອັນນີ້ນະ. ຮະ? ເອົ້າ ມາເວັນນີ້ອ້າຍຍັງຖາມເຈົ້າຢູ່. ຮະ ຄິດວ່າກົກໝາກກະທັນ ຫຼືວ່າກົກພຸດຊາພຸ້ນແຫຼະ ພີ່ນ້ອງເອີຍ. ເບິດແລ້ວບັດ. ຖ້າໃຫ້ມາຢູ່ ຢູ່ໄດ້ບໍ່ນ້ອງນິວ? ໄດ້ຢູ່ ຄັນມີຫວານໃຈ. ບໍ່ ຖ້າມາເປັນເຂີຍເພິ່ນນະ. ຮະ? ກະວ່າຊິມາຢູ່ນຳລາວໄດ້ບໍ່? ບໍ່ໄດ້ດອກ. ກະວຽກງານເຮົາມັນກະບໍ່ໄດ້ແຫຼະ. ແບບມາຢູ່ນຳເພິ່ນ ມາຢູ່ນຳເພິ່ນຈັກ ຖ້າສົມມຸດວ່າມີເມຍນີ້ ຊິເອົາເມຍມາ ເມືອຢູ່ນຳ ຫຼືວ່າຊິມາຢູ່ນຳເມຍເຈົ້າ? ຄິດວ່າເມືອຢູ່ນຳເນາະ. ແມ່ນ. ເຈົ້າຊິເມືອນຳລາວໄດ້ບໍ່? ບໍ່ໄດ້. ລາວບໍ່ເອົາດອກ ອ້າຍກໍເວົ້າໄປເນາະ. ສົມມຸດຊື່ເດ້. ສົມມຸດເດ້ ສົມມຸດ. ສົມມຸດກໍບໍ່ໄດ້ນະ. ສົມມຸດກໍບໍ່ໄດ້ອີກ. ຄືເກົ່າ. ນ້ອງຄົນດຽວ. ແລ້ວຄືວ່າລູກສາວດຽວ ສົມມຸດ ກໍຄືຊິຍາກຢູ່. ຄັນເມືອໄດ້ໃຜຊິເບິ່ງພໍ່ແມ່? ແມ່ນແຫຼະ. ຊິປະມານນັ້ນ ຕົວນີ້ນະ. ວັນນີ້ນະ ບ່າວຕຸ້ຍໆ ຍັງເຂົ້າມາບໍ່? ບ່າວຕຸ້ຍໆ ລາວເຂົ້າມາຫາເຈົ້າບໍ່ແມ່? ແມ່ນ. ບ່າວຕຸ້ຍໆ ລາວຊື່ຫຍັງ? ຊື່ຫຍັງກໍແມ່ນ ເຮົາລືມ. ບ່າວລີ. ແມ່ນ. ບ່າວລີ. ອ້າຍລີບໍ່? ແມ່ນ. ແລ້ວກໍອ້າຍອີ່ຫຍັງຜູ້ໜຶ່ງ ອ້າຍແກ້ວ. ບ່າວລີເດີ ເຈົ້າຈະໄປເອີ້ນລາວບ່າວຕຸ້ຍໆ ລາວຄຽດເດ້. ເອົ້າ ອ້າຍບອກຫັ້ນເດ້ເມື່ອກີ້ນີ້. ເອົ້າ ບອກກະ ລາວວ່າບໍ່ໄດ້ບອກໄປໃຫ້ເຈົ້າເອີ້ນເດ້. ອ້າຍຖາມວ່າພໍ່ຕຸ້ຍໆ ຫັ້ນມາບໍ່? ເຈົ້າຈະໄປເອີ້ນລາວ ບ່າວຕຸ້ຍ ບ່າວຕຸ້ຍ ອ້າຍຕຸ້ຍມາ ເຈົ້າວ່າບໍ່ໄດ້. ລາວຄຽດ ແນວກັບມາຄືນແລ້ວເດ້. ລາວຄຽດເດ້. ຕຸ້ຍກໍມີຫົວໃຈໃຫ້ລາວ. ວ່າຫຍອກນ້ອງເພິ່ນໄວ້ ພີ່ນ້ອງເອີຍ ເຕືອນນ້ອງເພິ່ນໄວ້ຊື່ດອກ ຢ້ານຫຼົງປາກເດ້. ໄດ້ຫຍັງກິນເຂົ້າແລງມື້ນີ້? ຕຳບັກແຕງ ແລ້ວກະຫຍັງ ອ່ອມເຄື່ອງໃນຫັ້ນແຫຼະ. ກິນແລ້ວບໍ່ ຫຼືບໍ່ທັນໄດ້ກິນ? ຍັງ. ຄືບໍ່ໄດ້ຕິ ບໍ່ໄດ້ອ້າຍເມືອພຸ້ນເນາະ. ຫາເຂົ້າມາກິນນຳກັນເປັນຫຍັງຊັ້ນລະ ອ້າຍກໍຢາກຄືກັນ. ໄປໂລດ 500 ນະ. ໄດ້ຂຽດເນາະ. ໄດ້ຢູ່ເພິ່ນ ຮະ ປີ້ງຂຽດນີ້ເນາະ. ໄດ້ຢູ່ ເພິ່ນນະເປັນແມ່ສີເຮືອນຢູ່ ຕາມເບິ່ງໄດ໋. ແນວອັນເຮັດຢູ່ເຮັດກິນກັບເພິ່ນໝົດບໍ່ແມ່? ແມ່ນຳແດ່ແຫຼະ ແມ່ພ້ອມ. ເພິ່ນໜີແຫຼະແມ່. ຄັນເພິ່ນຢູ່ແລ້ວເພິ່ນເອງ. ອັນນີ້ສ່ວນໂຕບ່າວຍາວເອງກໍຍັງບໍ່ໄດ້ຂຶ້ນໄປເບິ່ງເຮືອນເບິ່ງຊານເນາະແຫຼະພີ່ນ້ອງເອີຍ ຍັງບໍ່ໄດ້ຂຶ້ນໄປເບິ່ງຊ້ຳວ່າ ເຫັນແຕ່ນ້ອງນິວຂຶ້ນໄປເນາະ. ອາເລັບກະຄັນໄດທາງນັ້ນນະ ມຶງກະ ບ່າວຍາວຍັງບໍ່ໄດ້ຂຶ້ນໄປຢູ່ເນາະ. ຂຶ້ນໄປກໍຄືເຫັນນັ້ນແຫຼະ ໂລ່ງອະລ່ອຍຢູ່ ທີ່ນອນກໍບໍ່ມີ. ກິນເຂົ້າເທິງຖຽງບໍ່ແຕ່ລະເກົ່າ? ກິນເທິງຖຽງ. ກິນແລ້ວກໍລົງມາຜິງໄຟ. ມັນຫາຊິໜາວສອງສາມມື້ນີ້ຕິບໍ່ແມ່? ແມ່ກໍວ່າໜາວສອງສາມມື້ ກໍວ່າໜາວຕະຫຼອດລູກເອີຍ. ໃນປ່າເດ້ ຄືແບບວ່າເຮົາຢູ່ພຸ້ນກໍປະມານ 20 ອົງສາ ຢູ່ພີ້ກໍ 18 ພຸ້ນແລ້ວ. ຄວາມມັນຮົ່ມກວ່າກັນເນາະ ຄວາມຮົ່ມ ຄວາມອັນຊຸ່ມຊື່ນກວ່າກັນເດ້. ຊຸ່ມຊື່ນເດ້ ກັບຢູ່ນີ້ມັນສູງກວ່າຢູ່ພຸ້ນຢູ່. ຄວາມຊຸ່ມຊື່ນກວ່າກັນ ມັນຕ່າງກັນ ບໍ່ແຕກຕ່າງກັບເຮົາຢູ່ໄຮ່ນາໂລ່ງໆດອກ. ແມ່ນ ອັນນີ້ມັນກໍໂລ່ງເນາະ. ແລ້ວກໍຕົ້ນໄມ້ ມັນຊິເຢັນກວ່າກັນ. ແມ່ນ ມັນປ່ອຍແກັສອີ່ຫຍັງອອກມາ. ນ້ອງເອົາລົງກັນລ່າງບາດ. ຫຶ ຂຶ້ນເທິງພຸ້ນແລ້ວລະ. ໃຜໄດ້ໂທມາພຸ້ນ? ຍັງຢູ່ເທິງບໍ່? ຂຶ້ນຢູ່ເທິງບໍ່ໄດ້ອີ່ລະ ລົງມາເອົາຕາລ່າງ. ໂອ້ຍ ໂອ້ ມີສັນຍານບໍ່ເທິງ? ໄດ້ຢູ່. ຄັກບໍ່? ໄດ້ຢູ່ ພໍສອງຂີດ. ເອີ ໂຫຼດໄດ້ຈັກເນາະ. ກະໜ້ອຍໜຶ່ງ. ຮຶບ ວ່າຊັ້ນຊະ. ໂອ້ ນີ້ບໍ່ໝ່ອງຢູ່ໝ່ອງນອນລາວນະ. ນ້ຳຈັ່ງເຢັນ. ໂອ້ ຊຸມນີ້ນີ້ຊິແມ່ນພຸ້ນລະນີ້ ແມ່ນຂອງເພິ່ນແຫຼະ. ໃຊ່ ຂອງ ຊຸມນີ້ນະວ່າຫຍັງ. ເອີ ພີ່ນ້ອງເອີຍເນາະ ພໍດີ ພີ່ນ້ອງເອີຍ ເວົ້າຫຍອກນ້ອງເພິ່ນຊື່ໆເນາະ ແຕ່ວ່ານ້ອງເພິ່ນຫາມາສູ່ກິນ ພີ່ນ້ອງເອີຍ. ເຂົ້າ ອາຫານແລງ ໄວ້ກ່ອນ. ຍັງໄດ້ບໍ່ໄດ້ ເລືອດ ດູເລືອດແທ້ບໍ່ໄດ້ນີ້. ຄົນເດືອດ. ໂອເຄ. ຖ່າຍບໍ່ຍາວ ຖ່າຍຄລິບເດີ. ຈ້າ ຈ້າ. ໃຊ່ນ້ອງມິວ ນອກເມືອ ຄືນ້ອງເພິ່ນເອົາໄປກິນ. ໄດ້ບໍ່? ໄດ້ແລ້ວ ໄດ້ ອັນກໍໄດ້ແລ້ວນີ້ ແຕກໂຄບແລ້ວນີ້. ເມືອ ໄດ້ເປີດໄປດອກມືກໍໄດ້. ຈ້າ. ພີ່ນ້ອງເອີຍ ຕິບເຂົ້າລາວກໍຄັກກະດີເນາະ. ມານັ່ງນຳກັນໄດ້ແມ່. ຍັງໆ ມາກິນໂລດແມ່ມາ. ພາລູກເຕົ້າກິນເຂົ້າໂລດ. ບັດຊິວ່າລະບ່າວມາແລ້ວ ໂອ້ ບໍ່ໄດ້ກິນເອົາເຂົ້າເອົານ້ຳ ຜູ້ວ່າ. ເອີ ກິນ ກິນ ກິນ. ໜຶ້ງຫຼາຍບໍ່ເຂົ້າ? ປໍ ເຂົ້າເຕັມຕິບ ຍັງບໍ່ໄດ້ຈົກເລີຍເຮີ້ຍ. ໜຶ້ງແລ້ວກໍຍັງບໍ່ທັນກິນຊ້ຳນະນີ້ເນາະ. ເອີ ກະວ່າ ບໍ່ ຂອງກິນເວັນນີ້ເດ້ ສາມໝົດແລ້ວ. ກິນແລ້ວ. ໂອ້ ກິນ ກິນ. ທາງອັນຕູ້ພໍ່ລາວພັດຍັງບໍ່ທັນມາຊ້ຳເນາະ. ຍັງ. ເດິກເລີຍ. ເອີ ກິນຖ້າຕົວນັ້ນເດີເນາະ ນ້ອງແມ່ເນາະ. ກິນຖ້າ ບໍ່ຄື ຫິວແຫຼະ ກິນຖ້າ ຢາກອີ່ຫຼີ ບໍ່ໄດ້ເວົ້າ ບໍ່ໄດ້ແມ່ນຕົກແຕ່ງເດ້ພີ່ນ້ອງເອີຍ. ເພາະວ່າບໍ່ຍາວນີ້ ຢ້ານນ້ອງໆເພິ່ນນະ ຫິວ ຢ້ານນ້ອງຫິວເຂົ້າ. ເອີ້ນ FC ນັ້ນລະ ກິນເຂົ້ານັ້ນ. ມັນໄດ້ກິນເຂົ້າ. ເອີ ພີ່ໆ ຫັນໜ້າມາພີ້ ກິນເຂົ້າເດີ ຊິດອກ. ໄດ້ກິນເຂົ້າລູກເອີຍ. ເອີ ກິນເຂົ້າ FC ວ່ານັ້ນ. FC ກິນເຂົ້າເດີ. ພີ່ໆ ຫັນໜ້າ ເບິ່ງ ໄປເອີຍ ບໍ່ໄດ້ເດີ ກິນເຂົ້າເດີ ບໍ່ໄດ້ເດີ ກິນເຂົ້າຈະໂລຍເດີ. ເອີ ພີ່ນ້ອງເອີຍເນາະ ເປັນທາງ ອັນນີ້ຕ້ອງຍົກເຄຣດິດໃຫ້ທາງນ້ອງນິວ ພີ່ນ້ອງເອີຍ ເພິ່ນໄດ້ກັບເຂົ້າມາໃຫ້ນ້ອງເພິ່ນເນາະ. ເປັນ ເພາະວ່າອາກາດມັນເຢັນຢູ່ ບໍ່ໄດ້ບູດບໍ່? ບໍ່ບູດດອກ. ເປັນກ່ຽວກັບອີ່ຫຍັງເກາະ? ເຄື່ອງໃນໄກ່ບໍ່? ເຄື່ອງໃນໄກ່ ແລ້ວກະ ແລະ ຕົວນັ້ນຊິແມ່ນອ່ອມເນາະ ອ່ອມຕີນມັນ ພີ່ນ້ອງເອີຍ. ແຊບບໍ່ລະ? ລົງແລ້ວບໍ່? ແຊບກໍກິນຫຼາຍໆເນາະ. ກິນຫຼາຍໃຫຍ່ໄວໆ. ເອີ ກິນຫຼາຍໃຫຍ່ໄວໆ ພີ່ນ້ອງເອີຍ. ຈັກໜ້ອຍລະບ່າວກໍຊິເອົາເມືອປະແຫຼະເນາະ ເພາະວ່າຢ້ານນ້ອງເພິ່ນຫິວເຂົ້າແຫຼະ ຢ້ານເລິກມາແລ້ວນະ ພີ່ນ້ອງເອີຍ. ບໍ່ຍາວກໍເລີຍ ເນາະ ແມ່ນ ກໍເລີຍໃຫ້ເພິ່ນກິນຊະເນາະ. ແລ້ວມື້ອື່ນລະບ່າວຊິຕຳ ຢ່າລືມເດີ ມື້ອື່ນລະບ່າວຊິຕຳແຈ່ວໝາກກອກ ນ້ອງນິວອອກເຂົ້າໜຽວ ໂດຍ ຂ້ອຍນະ ບ່າວຕູນອອກນ້ຳຫົວເສືອ ໂອເຄ ລະບ່າວອອກແຈ່ວ ເຈົ້າອອກຂຽດ ບ່າວໄລນີ້ຈັກຊິແມ່ນອອກເດ້ລາວນີ້ ນອນບໍ່? ເອີ ຂ້ອຍມີຢູ່. ບໍ່ມີບ່ວງບໍ່ແມ່? ເນາະ ເອົາບ່ວງມາຕັກເອົາກໍໄດ້. ເອີ ຈ້ຳແຕ່ນ້ຳບາດນີ້ ບໍ່ກ້າແຫ້ນຊີ້ນບາດນີ້. ເອີ ແມ່ກໍຢາກອາຍບາດນີ້. ບໍ່ ໄວ້ອາຍເດີວ່າ. ຍັບເຂົ້າມາອີກເລີຍແມ່. ກະບາບຢູ່ ບໍ່ມີເສື້ອແຂນຍາວເນາະ. ໂອ້ຍ ມື້ອື່ນເຮົາຊິເອົາມາໃຫ້. ມີບໍ່? ເກັບມາໃຫ້ລາວແດ່ນ້ອງ. ໂດຍ ໂດຍ. ເສື້ອແຂນຍາວພໍໃຫ້ລາວໃສ່ແດ່. ພໍເສື້ອມືສອງຫັ້ນແຫຼະ. ກະຊິເປັນຫຍັງເນາະ ອັນນັ້ນກະໃສ່ລະບ້ານລະແມ່ ບໍ່ໄດ້ຕິລະບ້ານ. ບໍ່ ໃສ່ ກໍມີໃສ່ເນາະ ມັນອຸ່ນເນາະແມ່ເນາະ. ກິນໂລດກິນເນາະ ແຕ່ວ່າຍອມຮັບຢູ່ວ່ານອນນີ້ໜາວແນ່ນອນ ພີ່ນ້ອງເອີຍ. ໂອ້ຍ ຂຶ້ນມາຢືນນີ້ກໍໄດ້. ໝ່ອງຢູ່ໝ່ອງນອນ ຕົກມາໃສ່ສັງກະສີນີ້ກໍ ເຈົ້າບາຍເບິ່ງພື້ນ ເບິ່ງດູພື້ນໄມ້ນະ. ກະບະກະເບາະຢູ່ ພີ່ນ້ອງເອີຍເນາະ ເຮັດແນວໃດ ເພາະວ່າເຂົ້າໃຈຄວາມຮູ້ສຶກເຮົາແລ້ວ ເຮົາເຄີຍນອນ ເຮົາເຄີຍນອນ ພີ່ນ້ອງເອີຍ ເຄີຍນອນຢູ່ໄຮ່ຢູ່ນາແຕ່ກີ້ແຕ່ກ່ອນ. ແມ່ນ. ແຕ່ວ່າຖຽງທີ່ບ່າວຍາວນອນກໍມັນບໍ່ໄດ້ແມ່ນແບບນີ້ ແຕ່ກີ້ແຕ່ກ່ອນ ຕອນທີ່ບ່າວຍາວປູກມຸງແຕງກໍອ້ອມເບິດເລີຍນະ ອ້ອມແປ້ນເບິດເລີຍ ມີຫ້ອງນອນຕ່າງຫາກ ກໍຊິອຸ່ນໄປອີກລະດັບໜຶ່ງເນາະ. ຕອນ ຖ້າວ່າລຸ້ນທີ່ແມ່ບ່າວຍາວຍັງຢູ່ນະ ເອົາເຟືອງຫັ້ນນະພີ່ນ້ອງ ເອົາເຟືອງຂຶ້ນຖຽງເລີຍ. ສຸມບໍ່? ເຮັດແມ່ນ ເພາະມັນບໍ່ໄຫວ ມັນໜາວແຮງ ແລ້ວກໍປະມານ 4 ໂມງ 3 ໂມງ ແມ່ຊິລົງໄປຈຸໄຟຜິງ ມັນນອນບໍ່ໄດ້ ມັນໜາວ. ຄືທາງຈຸແມ່ລາວເວົ້າຄືນີ້ແຫຼະເນາະ. ແມ່ນ ຜ້າກໍບໍ່ໄດ້ມີເດ້ພີ່ນ້ອງ ອັນນີ້ແຕ່ກີ້ນະ ອັນນີ້ມີຜ້າຈັກຜືນຊະລະ? ສາມຜືນ. ສາມສີ່ຜືນ. ແລະເສື້ອຜ້າໜ້າແພເຈົ້າໃສ່ເດ້ ມີຈັກຊຸດ? ສາມສີ່ຊຸດນີ້ແຫຼະ. ອັນເສື້ອສີແດງນີ້ແມ່ນວານນີ້ບໍ່ ຫຼືວ່າ ມີ ສະແດງວ່າເສື້ອແຂນຍາວເຈົ້າມີຈັກຊຸດຊະ? ສອງ. ສອງຊຸດ. ເພາະວ່າເສື້ອສີແດງ ຕັ້ງແຕ່ນັ່ງຂາຍຂຽດມື້ວານນີ້ ມື້ນີ້ກໍແດງເບິດມື້ພີ່ນ້ອງເອີຍເນາະ. ກໍເວົ້າແຕ່ນ້ອງເພິ່ນດອກ ບ່າວຍາວກໍຂຽວຄືກັນ ມື້ວານຂຽວ ຍັງຂຽວຄືເກົ່າຢູ່. ຂ້ອຍປ່ຽນຢູ່. ຄືວ່າແຫຼະ ນ້ອງເພິ່ນຊິຊັກກະຕູ້ອົບ ອັນນີ້ກໍບໍ່ມີ ມັນກໍຊິ ຖ້າຊິຊັກບັດບໍ່ມີໃຊ້ບັດນີ້. ແມ່ນ. ຫັ້ນນະເນາະ. ແລະໃສ່ໝົດລະດູພຸ້ນແຫຼະບາດ. ດຽວມີອັນເສື້ອຢູ່ເຮືອນຊິມາໃຫ້ປ່ຽນດອກຊັ້ນນະ. ຄັກໆໆເນາະ. ແຊບບໍ່ລະ? ແຊບ. ແຊບຢູ່ເນາະ. ກິນຫຼາຍໆ ກໍບໍ່ອາຍເດ້ນ້ອງເພິ່ນກໍ ພີ່ນ້ອງເອີຍ. ບອກຫຍັງກໍສຳບາຍຢູ່ ໃຊ້ຫຍັງກໍໄດ້ຢູ່ເນາະ ບໍ່ຄ່ອຍເລິກລືມຶນປານໃດ. ກໍມີໝູ່ມີຄູ່ມາຫຼິ້ນຢູ່ບໍ່ເຈົ້າ? ກໍບໍ່ໄດ້ມີບໍ່? ວ່າແລ້ວ ຄຳຢູ່ແນວນີ້ບໍ່ຍາວ ໝູ່ກັນຢູ່ບ້ານເນາະ. ບັດມີງານເດ້ ມີງານເດ້ ມີງານ ມີງານບຸນງານຫຍັງຢູ່ບ້ານ ຜູ້ເຖົ້າເລີຍ. ແບບວ່າໄງກໍມີແຕ່ເມືອຕອນແລງເອົາ ແລ້ວກໍກັບອອກມາ. ບໍ່ ນອນເຮືອນແມ່ເຖົ້າ. ໂອ້ ນຶກວ່າກັບອອກມາເຕີບໜຶ່ງຢູ່ເດ້ ທາງເຂົ້າມາກະ ກັບອອກມາແລ້ວແມ່ນແຈ້ງແລ້ວເດ້ລູກ. ຍ່າງກັນເນາະ. ແມ່ເອົາເງິນໃຫ້ໄປຫຼິ້ນບຸນແຕ່ລະເທື່ອເທົ່າໃດ? 30. 30 ພັນ. ໄປຊື້ຫຍັງ 30 ພັນ? ຊື້ຂະໜົມ. ຊື້ກະ ໂອ້ ຍັງມັກກິນຂະໜົມຢູ່ເນາະ. ສະໄຕເຈົ້າໂລດນ້ອງເອີຍ. ເຮົາກໍມັກຄືກັນ. ກັບຂະໜົມນີ້ ບັດທາງບ່າວຍາວບັດກໍກິນຄືກັນ ຫາກແຕ່ກໍຍັງບໍ່ສ່ຳນ້ອງນິວ. ຕະກີ້ວ່າບ່າວຍາວ ວ່າບ່າວຍາວໄດ້ກິນຈິບໆຈັບໆຂະໜົມ ເຈີເພິ່ນບັດແຮງໜັກກວ່າຂ້ອຍບັດນີ້. ເຂົ້າຊີພີວ່າຍາວຊື້ຂະໜົມມາຕ້ອນເນາະ ບໍ່ຕ້ອງມີແນວອື່ນພີ່ນ້ອງເອີຍ. ເອົາແຕ່ຂະໜົມມາ ຂະໜົມຕ້ອນເພິ່ນກ່ອນ. ໂອເຄຊະເດ້ ແມ່ລາວກໍຂາຍຂະໜົມອັນທອດອັນນີ້ ຂະໜົມນ້ອງນິວ. ມີ FC ເພິ່ນເມ້ນມາຢູ່ ໃຫ້ນ້ອງໄປຂາຍຂະໜົມຊ່ວຍແມ່ບ່າວນິວວ່າຊັ້ນ. ຫ້ວຍ ໄປບໍ່? ມື້ເທົ່າໃດລະເຮີ້ຍ? ຮະ? ຫຼືວ່າຂອງເຈົ້າບໍ່? ຄຳໄດ້ເວົ້າແລ້ວບໍ່ແມ່? ເອົາໄວ້ຂາຍດອງຊະເນາະ. ເຈົ້າຊິເໝາະ ອັນ ບໍ່ແມ່ນເຈົ້າຊິຈ້າງລາວມື້ເທົ່າໃດບາດນີ້? ຮະ? ຈັ່ງວ່າ ມື້ລະ ເອົາມື້ເທົ່າໃດ ຖາມເບິ່ງດູຄວາມສະໝັກໃຈລາວ. ຢາກໄດ້ຫຼາຍຢູ່. ຖ້າໃຈກໍຢາກໄດ້ຫຼາຍເນາະ. ແມ່ຍ່າກໍບໍ່ມີເງິນຈ້າງແລ້ວ. ກິນເຂົ້າຟຣີລາວວ່າ. ກິນເຂົ້າຟຣີໄດ້ຢູ່. ເອົາ ແຊບໆ ມີແຕ່ນັ້ນແຫຼະ ລາວວ່າຊິອອກເມືອປະກ່ອນເດີ. ໂດຍ. ເຈົ້າພາກິນເຂົ້າແລ້ວກໍພາກັນນອນເນາະ ບໍ່ລົບກວນ. ແລ້ວກໍຖາມວ່າເລິກບໍ່ພີ່ນ້ອງ ກໍບໍ່ໄດ້ເລິກເລີຍ 8 ໂມງເນາະ. ແຕ່ສຳລັບນ້ອງເພິ່ນອາດຈະເລິກ ສຳລັບນ້ອງ ສຳລັບແມ່ເພິ່ນອາດຈະເລິກ ແຕ່ສຳລັບເຮົານີ້ ສະບາຍມາກ ຖືວ່າທຳມະດາ ເພາະວ່າເຮົາພາກັນນອນແຕ່ລະມື້ກໍມີແຕ່ບໍ່ຍາວນີ້ ມີແຕ່ 1 ໂມງຂຶ້ນໄປ 1 ໂມງ. ຫົວຍັງ ນ້ອງເພິ່ນກໍ 1 ໂມງ ບາງມື້ໄປກັ່ນຂຽດ. ແຕ່ກໍສ່ວນໜ້ອຍເດ້. ແມ່ນ. ຄືເຮົາບັດ 1 ໂມງ ຄືບໍ່ດີນີ້ 3 ໂມງ ພີ່ນ້ອງເອີຍ. ເອົາ ໄອ້ດີນະ ຫຼິ້ນໂທລະສັບຢູ່ຫັ້ນແຫຼະ ມັນບໍ່ຮອດເວລາເລີຍ. ເຮົາ ເໝືອນເຮົານະ. ຄັນມື້ໃດໄດ້ກິນກາເຟ ອັນອາເມຊອນເພິ່ນເຂົ້າໄປແຮງໜັກ ຕານີ້. ໂອເຄ ຊັ້ນມື້ອື່ນລະວ່າຊື້ຂະໜົມມາຝາກເດີ. ໂດຍ ລະວ່າຊື້ຂະໜົມ ເຂົ້າຕົ້ມຂະໜົມມາຝາກເນາະ. ຢ່າລືມຂຽດເດີ. ເປັນຄົນຮູ້ຜູ້ດີຂອງພໍ່ຂອງແມ່ເດີ. ໂດຍ ໃຫ້ເພິ່ນຮັກເພິ່ນແພງເຮົາຫັ້ນແຫຼະເນາະ. ໃຫ້ມີ FC ຜູ້ໃຫຍ່ເພິ່ນຮັກເພິ່ນແພງຫຼາຍໆເດີລູກເດີ. ໂດຍ. ໄປສາ ມີແຕ່ນັ້ນແຫຼະ ລະວ່າບໍ່ມີຫຍັງຝາກ ມັນຊ່ວງແລງມັນເບິດແຫຼະ. ໂດຍ. ໃນລົດໃນລາງກະເນາະ ເບິ່ງທ່ານ້ຳນີ້ຄືເຈົ້າຄືຊິບໍ່ຄືແຫຼະມື້ນີ້ເນາະ. ໄປໆໆ ມີແຕ່ນັ້ນເດີ ລະວ່າກັບປ້າກໍໄດ້ ຢູ່ດີມີແຮງນະລູກເດີ. ໄປ ໂອເຄ ພີ່ນ້ອງເອີຍ. ຂອບໃຈເດີລູກເດີ. ໂດຍແມ່ ໂດຍ ຈ້າ ຈ້າ ຢູ່ດີມີແຮງ. ສາທຸ ກະບາບຢູ່ພີ່ນ້ອງ ໜາວແຮງອີ່ຫຼີເນາະ. ພີ່ນ້ອງເອີຍ ຂອບຄຸນຂອບຄຸນພໍ່ແມ່ພີ່ນ້ອງເບິດຄູ່ສູ່ສູ່ຄົນເນາະ. ຈັ່ງໃດກໍຝາກຕິດຕາມເຄສນ້ອງ ຊື່ຫຍັງເກາະ? ນ້ອຍ ນ້ອງນ້ອຍ. ເອົາໄວ້ ຊື່ ມັນມີຊື່ໜຶ່ງອີກ ຊື່ອິ້ວ ຊື່ນ້ອງອິ້ວ ພີ່ນ້ອງເອີຍເນາະ. ແມ່ນ. ອິ້ວຂາວ. ນ້ອງສະອິ້ວຂາວນຳເດີ ພີ່ນ້ອງເອີຍເນາະ. ເພາະວ່າກະເປັນເດັກນ້ອຍທີ່ເວົ້າຈາດີ ມາລະຍາດດີອີກຜູ້ໜຶ່ງເນາະ ທີ່ເວົ້ານຳອ້າຍໆກະບໍ່ຢ້ານຜູ້ໜຶ່ງ ພີ່ນ້ອງເອີຍ. ບໍ່ຕ້ອງຢ້ານຊຸມອ້າຍເດີ ເພາະວ່າ ໂດຍ ຊຸມອ້າຍບໍ່ມີຫຍັງດອກ ຄືເຈົ້າຮູ້ແຫຼະ ບໍ່ມີຫຍັງ ມີແຕ່ເວົ້ານຳອ້າຍເພິ່ນດີໆແຫຼະ ບໍ່ມີຫຍັງ ມີແຕ່ຢາກມາຊ່ອຍໃຫ້ຜູ້ເຈົ້າໄດ້ຢູ່ໄດ້ກິນນັ້ນແຫຼະເດີ. ໂດຍ. ແມ່ນ. ໄປຊະພີ່ນ້ອງເອີຍ ເວົ້າຫຼາຍແຮງຍືດແຮງຍາວ ໃຫ້ນ້ອງເພິ່ນກິນເຂົ້າກິນນ້ຳ ເມືອປະກ່ອນເດີ ພີ່ນ້ອງເອີຍ ບາຍບາຍເນາະ. ສະບາຍດີເດີ. ຈ້າ.